ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། ཁོང་ལ་གནས་ཚུལ་ཁག་ཅིག་གུན། ཀོ་བིད་ནད་ཡམས་རྒྱས་སིན་ཅིག་ 2041ག་སླེབས་ཏེ་ཡོད་དེ་ནོག། ཡང་ནད་ཡམས་འགོག་ཐབས་སི་ཕི་ཡ་ལ་སིར་སྣ་ཚོགས་སྲོལ་ལིན་ཞིག་བཏང་ཡིན་ནོག། ལ་དྭགས་ལ་ཡོང་མཁན་ཕི་ལོག་པ་ལྷ་པ་གུན་ནི་སྐྲི་ནིང་དང་འདུག་སའི་གནས་ས་གུན་གཟིགས་རྟོག་ལེན་ཅེས་ལ་ADGPས་ཨེར་པོརޓ་དང་དབུ་ཕྱི་གུན་ནི་ཀ་གཟིགས་རྟོག་ལེན་ན་མཛད་དེ་ནོག། ཀར་གིལ་རྫོང་ངི་སློབ་གྲྭ་གུན་ནད་ཡམས་རྒྱས་སིན་ཡོད་མཁན་པོ་སྣང་བའི་ནང་བོར་ཏེ་བཅུག་ཅེས་སི་ཁྱབ་བསྒྲགས་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ཀོ་བིད་ནད་ཡམས་ཞག་པ་ཞག་རྒྱས་སིན་ཞིག་དང་འཇིགས་སྣང་ཅན་འགྱུར་རིན་ཞིག་དང་ཡིན་ནོག། མདང་ཀོ་བིད་ནད་པ་198ངོ་རྟགས་སོང་སྟེ་ནོག། ཡང་ནད་པ་131རྒྱལ་ཏེ་ཕུད་དེ་ནོག། མི་མང་ལྷན་རྒྱས་ཀོ་བིད་ནད་ཡམས་ཁྱབ་སིན་ཡོད་མཁན་པོ་སྣང་ཡིན་ན་བོར་ཏེ་ངེད་ཅག་རང་གུན་ནིས་ཀོ་བིད་དང་འབྲེལ་ཏེ་སྒྲིག་ཁྲིམས་གུན་དུས་རྒྱུན་སྲུང་ང་མཛད། ཡང་ཁག་ཅན་བཅོས་ཏེ་ཁ་རས་བཏགས་མཛད། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཕྱག་གུན་ཡང་ཡང་སིལ་ལིན་བཞུགས་ས་མཛད། རྫོང་ཡིན་ན་ཀོ་བིད་ནད་ཡམས་རྒྱས་སིན་ཡོད་མཁན་པོ་སྣང་བའི་ནང་བོར་ཏེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་བསྐྱར་ཞིབ་མཛད་ཅེས་ལ་ཁམས་སྡེ་པེ་ར་མི་ལི་ཊི་རི་པུ་ལིས་དང་གཞུང་སྲིད་གྲ་སྒྲིག་པ་ཐེས་ཏེ་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དོ། ཨི་དུས་ཁམས་སྡེ་དཔོན་པོ་ཆེན་མོས་རྫོང་ཡིན་ནའང་ཀོ་བིད་པོ་ཟི་ཊིབ་ཀེས་སི་ཀ་ནང་རྟགས་བོར་ཅེས་སི་ལ་སིར་སྲོལ་ལིན་ཡོད་མཁན་ནི་སྐོར་ལ་བཤད་ད་མཛད་དིན་ཞིག། ཀོ་བིད་ནད་ཡམས་པོ་ལ་དྭགས་པ་མན་མཁན་BRV ལྷ་པ་གུན་ནི་ནང་རྒྱས་ཤེས་སི་འཇིགས་པ་མང་ང་དང་ཨི་ལྷ་པ་གུན་བོར་སའི་ཀོ་རན་ཊིན་སེན་ཊར་གུན་གནས་ལུགས་རྒྱལ་ལ་ནང་མེད་མཁན་ནི་སྐོར་ལ་བཤད་ད་མཛད་དོ། ཡང་སྡེ་དཔོན་ནིས་BRO སྐབས་ཐོག་སི་ཕི་ཡ་ལྷ་པ་མི་ཁྱོང་ཅེས་ཀོ་བིད་ཊེ་སི་ཊིང་ངི་ཞབས་ཏོག་དང་ཀོ་རན་ཊིན་སེན་ཊར་རྒྱལ་ལ་ཡོང་དགོས་མོལ་ཏེ་བཀའ་སྤེལ་ལ་མཛད་དོ། ཨི་དུས་SNM སྨན་ཁང་ངི་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ཌོག་ཊར་ནོར་འཛིན་ནིས་ཉེ་ཐུབ་བི་ཞག་གུན་ནི་རིང་ལ་ཕི་ལོག་ནེ་ཡོང་མཁན་གནས་སའི་མི་མང་གུན་པོ་ཟི་ཊིབ་བིང་མཁན་དང་ཀོ་བིད་ཀྱི་ཝེབ་སོ་མ་ཞིག་བཞག་སྟེ་གཞོན་ནུ་གུན་ནི་ཀ་ཁྱད་མང་ང་སླེབས་ཨིན་ཡོད་དེ་ནོག་མོལ་ཏོ། དོན་རྩ་ཁག་ཅན་ཐེངས་ཤིག་སྡེ་དཔོན་དང་རྫོང་དཔོན་ནིས་ཁམས་སྡེ་དང་པུ་ལིས་ལས་ཁུངས་དང་འབྲེལ་མཛད་དེ་མཛད་དིན་ཞིག་བེས་པ་ལ་དྭགས་ལ་སླེབས་མཁན་གུན་ཁག་ཅན་བཅོས་ཏེ་RT-PCR ཊེ་སི་ཊ་བཅོ་ཅེས་ཡང་རི་པོར་ཊ་སླེབས་སླེབས་ཚུགས་པ་ཁག་ཅན་བཅོས་ཏེ་ཀོ་རན་ཊིན་ལ་བཞུགས་དགོས་ཏེ་ནོག་མོལ་ཏོ། ཚོགས་པའི་རིང་ལ་ཁམས་སྡེ་དཔོན་པོ་ཆེན་མོ་དང་མེ་ཌི་ཀལ་སུ་པར་ཨིན་ཊེན་ཌེན་ཊ་ནིས་ཧོས་པི་ཊལ་ལི་ནང་ང་དང་ཀོ་རན་ཊིན་སེན་ཊར་གུན་ནི་སྐོར་ལ་བཤད་ད་མཛད། ཚོགས་པའི་རིང་ལ་སྐོར་ཡངས་པ་གུན་ནིས་རྫུས་མ་RT-PCR ཊེ་སི་ཊ་རི་པོར་ཊ་ཁུར་ཏེ་ཡོང་མཁན་ནི་སྐོར་ལའང་བཤད་ད་མཛད་དོ། ཕི་ལོག་ནེ་ལྷ་པ་ཁྱོང་མཁན་དང་ཀོ་བིད་19འགོག་ཐབས་སི་ཕི་ཡ་གནས་ས་སོ་སོའི་ཀ་སི་ཀྲི་ནིང་ངི་གྲ་སྒྲིག་གི་གཟིགས་རྟོག་ལེན་ཅེས་ལ་ལ་དྭགས་དབུས་གཞུང་མངའ་སྡེ་Additional Director General of Police ས་ཏིཤ་ཁན་ཌ་རེ། DIG BS ཊུ་ཊིས་གླེ་གནམ་གྲུ་ཐང་ནེ་གཟིགས་སྐོར་མཛད་དེ་གྲ་སྒྲིག་གུན་ནི་ལྟ་རྟོག་ཚད་ལེན་ན་མཛད་དོ། ཨི་དུས་གླེ་གནམ་གྲུ་ཐང་ངི་ཁག་ཁུར་དཔོན་པོ་དང་CISF ཌིབ་ཊི་ཀོ་མན་ཌེན་ཊ་གུན་ནིས་ADGP གནམ་གྲུ་ཐང་ངི་ཀ་ལྷ་པ་གུན་ནི་ཊེ་སི་ཊིང་དང་རེ་ཇིས་ཊྲེ་ཤན་ནི་སྐོར་ལ་བཤད་ད་མཛད། དབུ་ཕྱི་གཟིགས་སྐོར་རི་མཛད་དུས་དབུ་ཕྱི་སི་ཀྲི་ནིང་པོའིན་ཊ་དང་གི་རིབ་བི་ལྷ་པ་བོར་སའི་ཀེམ་མི་གཟིགས་སྐོར་མཛད་དེ་ནོག། ཨི་དུས་753 ཊཱསྐ་ཕོར་སི་ཀོ་མན་ཌར་རིས་ལྷ་པ་གུན་ཨའི་སོ་ལེ་ཤན་ལ་བོར་སའི་གནས་ས་དང་གཞན་གྲ་སྒྲིག་གུན་ནི་སྐོར་ལ་བཤད་ད་མཛད་དོ། ཀར་གིལ་ལི་རྫོང་དཔོན་སན་ཏོཤ་སུག་དེ་བིས་སློབ་གྲྭ་གུན་བཅུག་ཅེས་སི་ཐག་བཅད་ལེན་ཏེ་ནོག། ཡང་མི་མང་གུན་ལ་ཀོ་བིད་19ནད་ཡམས་རྒྱས་མ་བཅུག་ག་འགོག་ཐབས་སི་ཐོག་ག་རོགས་མཛད་ཅེས་ལ་ཞུ་བ་ཕུལ་ལ་མཛད་དོ། जो नया स्ट्रेन या जिस हिसाब से केसेस बढ़ रहे हैं, तो उस सब से बचने के लिए हमें प्रिकॉशनरी मेजर लेना बहुत ज़रूरी है। तो इसलिए हमने स्कूल्स को बंद किया है। हम ऑब्वियसली बच्चों के फ्यूचर के बारे में सोचते हैं और उनके भविष्य को उज्जवल बनाने के लिए हम काम कर रहे हैं, लेकिन ये जो एक महीना है, इसमें ज़्यादा खतरा रहेगा बच्चों के लिए भी, आवाम के लिए भी। इसलिए हमें ये फैसला लेना पड़ा कि स्कूल एक महीने के लिए क्लास वर्क जो है वो सस्पेंड किया जाए। इस दौरान जो ऑनलाइन क्लासेस है या बाकी मेथड है लर्निंग के, वो चलते रहेंगे। और बीच में हम फिर से एक बार रिव्यू करेंगे, जिस हिसाब से कंडीशन इंप्रूव होती है, कि स्कूल शुरू करने हैं या नहीं करने हैं। अगर हमें लगता है कि सिचुएशन इंप्रूव हो रही है, तो हम स्कूल को फिर से क्लास को रिज्यूम भी कर सकते हैं, या फिर फार फ्लंग एरियाज में जहाँ पे बिल्कुल कोई लेबर नहीं जा रहा है या बाहर से कोई लोग नहीं आ रहे, वहाँ पे भी हम स्कूल्स को स्टार्ट करने की परमिशन दे सकते हैं। लेकिन अभी के लिए as a precautionary major हमें ये फैसला लेना पड़ा। तो इसमें मैं चाहता हूँ कि आप सब हमारा साथ दें। इसके साथ ही जिस हिसाब से कोविड की सिचुएशन पूरे हिंदुस्तान में चल रही है, मैं आप सबसे अपील करना चाहूंगा कि जो Covid appropriate behaviour है, जैसे मास्क पहनना, सामाजिक दूरी बनाए रखना और बिना वजह बाहर आने जाना कम करना, वो सारी चीजें आप फॉलो करें। ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་རྫོང་ངི་ནང་ང་སྐྱེལ་འདྲེན་ནི་དོན་རྩ་དང་འབྲེལ་ཏེ་དེ་རིང་པུ་ལིས་དམག་མི་དང་BRO ལས་བྱེད་པ་གུན་དང་ཉམ་པོ་ཚོགས་པ་ཞིག་འབོད་ད་མཛད་དོག། ཡང་ཨི་དུས་མོ་ཊོར་འཁོར་ལོ་ཆེན་མོ་དམག་མིའི་ཀན་ཝའི་གུན་ཁྱེར་ཁྱོང་ངི་ཕི་ཡ་ལམ་སོ་སོ་ནེ་ཕུད་ཅེས་སི་ཐག་བཅད་ལེན་ཏེ་ནོག། ཡང་སྡེ་དཔོན་ནི་འབྲེལ་ཡོད་ལས་བྱེད་པ་གུན་ལ་གླེ་ཊྲེ་ཕིག་པུ་ལིས་དང་རོགས་འབྲེལ་མཛད་ཅེས་དང་ཊྲེ་ཕིག་གི་ཚིར་ཀ་སོ་མ་ཞིག་ཅོ་ཅེས་ལ་བཀའ་སྤེལ་ལ་མཛད་དོག། ཨི་ཚོགས་པའི་ནང་ང་རྫོང་དཔོན་སྲི་ཀཱན་བ་ལ་སཱ་ཧིབ་སུ་སེ། ཨེ་ཌི་ཤ་ནལ་སུ་པར་ཨིན་ཊེན་ཌེན་ཊ་ཨོཕ་པུ་ལིས་བཀྲ་ཤིས་ཕུན་ཚོགས། 14 ཀོར་ADM ཀོ་མན་ཌེན་ཊ། BRO ཌིབ་ཊི་SP ཐེས་ཏེ་དཔོན་པོ་མང་པོ་ཞིག་ཐུས་ཏེ་ནོག། དེ་རིང་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་གསར་སྤེལ་ཚོགས་པ་ཞིག་འབོད་དེ་ལ་དྭགས་ས་རང་སྐྱོང་ཚོགས་པའི་ནང་ང་མི་མཐུན་པའི་སྡེ་སྒོ་སྐྱོང་ཚེ་རིང་རྣམ་རྒྱལ་ལི་གླེ་ནང་ང་བཟའ་བཏུང་དང་སྤུས་ཀའི་ལས་ཁུངས་སི་ཁ་ཟས་དང་ཚོད་མའི་སྐབས་ཐོག་སི་རིན་མཐོ་སྤེལ་ཏེ་ཡོད་མཁན་པོ་ཀར་གིལ་ལི་སང་ཉིས་ལྡབ་ཡོད་དེ་ནོག་མོལ་ཏོག། ཨིན་ན་གསར་སྤེལ་ཚོགས་པའི་རིང་ལ་གླེ་གོང་མའི་ས་གནས་སི་སྤྱི་འཐུས་བསྟན་འཛིན་ཚེ་དཔག་ཡིས་གང་ལེ་སི་ནང་ང་ལྷ་པ་གུན་ནི་ཕི་ཡ་སྐབས་ཐོག་སི་ཀོ་རན་ཊིན་སེན་ཊར་བཅོས་ཏེ་ཡོད་མཁན་ནི་ནང་ང་ལྷ་པ་མང་པོ་བོར་ཏེ་ཡོད་མཁན་དང་ཨི་སྐོར་ལ་གནས་སའི་མི་མང་གུན་ལ་རྒྱུས་མེད་པ་ཨིན་ནོག་མོལ་ཏོག། གསར་སྤེལ་ཚོགས་པའི་ནང་ང་སྐྱུར་བུ་ཅན་ས་གནས་སི་སྤྱི་འཐུས་ལྷུན་གྲུབ་རྡོ་རྗེ་དང་སྐལ་བཟང་གླིང་ས་གནས་སི་ཝར་ཌ་མེམ་བར་ནོར་བུ་གུན་ནང་ཐུས་ཏེ་ནོག། ཊ་མ་ཊར་ནང་བཙོང་བའི་དེ་ནི་ཁོང་ནི་རིན་པོ་དང་ཀོ་པ་རེ་ཊིབ་སོ་སའི་ཊི་དེ་ནི་ཁོང་ནི་ལི་ཤིག་ཇ་རི་ཅོས་ཏོག། ཚང་མས་གཟིགས་ཏེ་འདུག་སོ་ཤལ་མི་ཌི་ཡ་ནང་ལེ། དེ་ནི་ག་བས་ན་ང་དང་ཊ་མ་ཊར་རེ་སྤེ་ཞུ་ན་ཊ་མ་ཊར་ལ་ཀི་ལོ་45་བོར་ཏེ་འདུག་ལེ། དེ་ནི་ང་ལ་ངས་ཞུ་བ་ཙོགས་ལ་ང་དང་ལེ་ཡ་ཊ་མ་ཊར་རེ་རིན་པོ་ང་དང་ཀི་ལོ་80་བོར་ཏེ་འདུག་ཅུ། སོང་པ་སང་45་ན་80་ཟེར་པ་སང་30་སོང་བ་ཀི་ལོའི་ཀ་ཐེ་བ། གལ་ཏེ་ཀར་གིལ་ནང་ལེ་ཀ་ཆ་ན་ཏེའུ་མ་ལ་དྭགས་སི་ང་དང་ལེ་མི་མང་གུན་ནི་ཕི་ཡ་མ་ང་དང་མི་འོས་པ་ཞིག་སོང་ཏེ་ནོག་ས་མ་ར། དེ་ནི་ཤོད་པ་སང་གལ་ཏེ་ཀར་གིལ་ལི་ང་དང་ཀོ་པ་རེ་ཊིབ་སོ་སའི་ཊི་ཡ་ཀ་ཀོ་པ་རེ་ཊིབ་སོ་སའི་ཊི་ང་དང་ལེ་ཡང་ཡོད་དེ་ནོག་ཇུ། ཀར་གིལ་ལི་ཀོ་པ་རེ་ཊིབ་སོ་སའི་ཊི་ཡ་ལེ་ཨིས་ན་ཞིག་ག་རིན་གུན་ཁེ་མོ་བོར་ཉན་ན་ང་ཏི་ལེ་ཡ་ཅི་ཡ་བོར་མ་ཉན་ན་ནོག་ཟེར་ཏེ་ངས་དྲི་བ་ཅོ་ཅུ། སོང་པ་སང་ཌིས་ཊིག་ཨེཌ་མི་ནི་སྟྲེ་ཤན་ཀར་གིལ་ལི་ཨི་ཞི་ཕིངས་ཏེ་ཡོད་ན་ལེ་ང་དང་རིན་གུན་ཅོ་ཏེ་ན་ལེ་ཡ་ང་དང་དེ་ན་ཅོ་ཉན་ཅི་ཟེར་ནོག་ཇུ། སོང་པ་སང་ཀི་ལོའི་ཀ་གལ་ཏེ་30་30་སོང་བ་རིན་གུན་ཐེ་བ་ལེ་ཡ་གལ་ཏེ་འདི་མ་ན་བཙོང་ཅེས་ཅོ་ན་ཏེའོ་མི་མང་སི་ཀ་མ་མི་འོས་པ་སོང་ཏེ་ནོག་ས་མ་རག། ངས་སྡེ་དཔོན་ལའང་ཞུས་པིན་ཨི་ཀ་མ་ན་མགྱོགས་པ་ནང་བ་སལ་དགོས་ཤེས་འདུག། ཉེ་ར་ཚང་མས་གཟིགས་སེ་འདུག་དང་ང་དང་སོ་ཤལ་མི་ཌི་ཡའི་ནང་ང་དང་གྲིབ་སི་ལ་པ་མ་ན་ཕ་ལན་ཅིག་200 300་ཞིག་གང་ལེ་ས་ཁྱོངས་ཏེ་ཀོ་རན་ཊིན་སེན་ཊར་ཁོ་རང་ངོས་ནས་བོར་བཏང་འདུག་པིན་སོང་བ་ལེ། དེ་ནས་ད་དེ་ཀ་ང་དང་ཨེག་ཤན་ལེན་ཏེ་དེ་ཀ་ནས་མེཌ་ནང་ཀོན་ཊྲེག་ཊར་གུན་ནི་ཀ་FIR བཅོས། དེ་ནས་ད་དེ་ཀ་ནས་ཉན་མཁན་བོ་ཀ་ང་ལ་པོ་ཟི་ཊིབ་བིང་དེ་ཚང་མ་ཕིངས་ཏེ་ད་ས་ཁོ་རང་ཨོ་ཕི་ཤལ་དེ་ན་ཌེ་ཟིག་ནེ་ཊེཌ་ཀོ་རན་ཊིན་སེན་ཊར་གུན་ན་ཁྱེར་ཐུབ་པིན། ཁོང་ཀའུག་ཤི་ཡ་མི་བརྒྱ་ཉིས་བརྒྱ་མ་ནི་ཡུལ་པ་པ་ཏ་མེད་པ་དེ་ཀ་ཚུགས་ཞུགས་ཏེ་དེ་ཀ་བཀུར་བཏང་སྟེ་དེ་ཀ་བོར་ཅེས་པོ་ཁོ་རང་མ་ནི་ཅ་ཧ་ལ་ཤེས་སི་ཆ་ལག་ཞིག་སོང་འདུག་ལེ། དེ་བས་ངས་མི་ཚང་མ་དེ་རི་ཀུ་ཨེསྚ་པིན་དེ་ཞུ་བ་འོན་གི་ད་ཙ་པིག་ཞིག་ང་དང་ནང་ཙ་པིག་ཞིག་གུ་ཤར་སོང་སྟེ་དེ་ཚང་མ་ལྟ་དགོས་སོག་བསམ་མ་རག་ཡ་ལེ། ཐག་བཅད་དེ་ངེད་ཅག་ང་ཅག་སིང་ན་ཞུ་སེན། ཐག་བཅད་དེ་ངེད་ཅག་ཡོང་ཀོན་ཊྲོལ་བཅོས་སེ་ལེ་བེལ་ཚང་མ་ཡོང་མ་བཅུག་ན་དེ་ནི་ང་ཅག་ལ་དྭགས་པ་ཚང་མ་བ་ཅའི་ཆ་ཆ་ཆེ་འདུག། དེ་མིན་ནི་ཆ་ཆ་མི་ནུག། མི་ངུན་ག་ཟུག་ནང་ནམ་ནམ་འཇུག་འདུག་གོན། ཁོང་འདི་ཙེ་གི་མི་ཙེ་རེ་གུ་རུབ་གུ་རུབ་བ་ཁྱོངས་སེ་ང་དང་པ་སང་སུམ་ཟླ་དྲི་ཟླ་ལྔ་ཟླ་བཅུ་ཟླ་རེ་ཁྱོངས་ན་དེ་ནི་ང་དང་ག་ཟུག་བ་བ་ཅའི་ཆེན་བ་ཅའི་ཆོ་ཆ་ལ་གོར་མེན་ཟི་མན་གོར་མེན། གླེ་རྫོང་ནང་ཀོ་བིད་19་ནད་ཡམས་རྒྱས་སིན་ཡོད་མཁན་པོ་ཚང་བའི་ནང་བོར་ཏེ་རྫོང་ངི་ཁྲིམས་ཁུངས་ཞག་མ་15འི་ཕི་ཡ་བཅུག་སེ་བོར་ཅེས་སི་ཐག་བཅད་ལེན་མཁན་ནི་སྐོར་ལ་བར་ཨེ་སོ་སི་ཨེ་ཤན་ནི་ཁྲི་པ་ཤ་ཕི་ལ་སུའི་ཨི་ཟུག་མོལ་ལ་མཛད། རྒྱ་གར་ནང་པོ་ཚོགས་ལ་མ་མང་པོ་ཕེལ་ལེ་ན་ནོག། དེ་དེ་ཡ་ནང་80 200 རིག་ལ་དྭགས་སོགས་རྒྱ་གར་ཆུང་ངུ་ནི་ག་གར་བིང་ངད་ན། དེ་ནི་དེ་མ་ང་ད་ཕེ་མ་བསམ་པ་ཅན་བསམ་པ་བཏང་དགོས་ཤེས་ཤིག། ཨི་བི་ཀ་བསམ་པ་བཏང་དགོས་ཤེས་ཤིག། ཨི་བི་ཀ་ཡང་ལག་ལེན་མ་ཧྲན་ཏེ་ཅོ་དགོས་ཤེས་ཤིག་གི་དུ་ཞིག་ཐོར་དེ་དེ་དེ་ན་ང་ཅེ་བསམ་པའི་ནང་བོར་ཏེ་དེ་ནི་བར་ཨེ་སོ་སི་ཨེ་ཤན་ལས་དེ་ནི་ཞག་མ་15འི་ཕི་ཡ། དེ་ནས་ང་ཞའི་ལོག་ཌའུན་ཅིག་ང་ཞ་རང་ཕྱོགས་ནས་ཅོ་ཅེས་སོང་། ཨི་ཞག་མ་15 པའི་ནང་ཐོ་རེ་ནས་ཕར་ལ་འགོ་འཛུགས་སོང་སྟེ་ཐོ་རེ་10 ཏ་རིག་ཚག་པ་ལ་ང་ཞའི་ཅོས་ཏེན། དེ་དོ་རན་དེ་ནས་ཀོར་ཊི་ནང་ཝ་ཀིལ་གཅིག་ཅིག་ཡང་ཕྱག་ལས་མཛད་ཅེས་མ་ནོག་ཨིན་ན་ཕི་ཟི་ཀ་ལི། དེ་ན་ཙོགས་ལ་སི་ཊེམ་བཙོང་མཁན་ཨིན་འགྲོ་ཨར་ཛི་ནེ་ཝིས་ཨིན་འགྲོ་མུན་ཤི་ཨིན་འགྲོ་ཨེ་ཇེན་ཨིན་འགྲོ་སུའང་ཀོར་ཊི་ནང་སྐྱོད་ཅེས་མ་ནོག། དེ་ནས་མི་མང་སི་ལས་པོ་ཝར་ཅུ་ཨལ་མོཌ་ཀ་བོ་ཀམ་ང་དང་མོ་བཱའིལ་གི་ཀ་ནས་ང་དང་དག་ས་ཝཊས་ཨེབ་བརྒྱུད་དེ་ཡ་དེ་ནི་ཝར་ཅུ་ཨལ་ལི་ཀ་ང་དང་ཅོ་ཉན་ཅེས་ཟེར་རང་ཞུ། Regional Transport Officer Office ལེ་ཕྱོགས་ནེ་དེ་རིང་སྐྱ་ཚགས་སི་ཀ་བཱས་གུན་ལ་ཁ་རས་དང་སེ་ནི་ཊའི་ཟར་བགོས་ཏེ་སལ་ཏེ་ནོག། RTOའི་དཔོན་པོ་ཚེ་རིང་དཔལ་ལྡན་ནི་བུད་ཁན་ནི་ཞག་གུན་ནི་རིང་ལའང་RTOའི་ཕྱོགས་ནེ་པབ་ལིག་ཊྲན་སི་པོརྚ་གུན་ལ་སེ་ནི་ཊའི་ཟར་དང་མཱསྐ་གུན་བགོས་ཏེ་སལ་ཁན་དང་ཡང་དག་སའི་རིང་ལ་ནད་ཡམས་རྒྱས་སེ་ཡོད་ཁན་བོ་སྣང་བའི་ནང་བོར་ཏེ་RTOའི་ཕྱོགས་ནེ་རིན་མེད་པ་ཁ་རས་དང་སེ་ནི་ཊའི་ཟར་སལ་ཅེས་སི་ཐག་བཅད་ལེན་ཏེ་ཨིན་ཁན་ནི་སྐོར་ལ་ཤད་ད་མཛད་དེ་ཞིག་ཨི་ཟུག་མོལ་ལ་མཛད། མཱསྐ་ཚང་ཅེས་ཀ་ག་རི་ན་ཟེར་ཏེ་མཱསྐ་མེད་འདུག། མཉམ་པོ་སིཊ་གུན་ནི་ཀ་ཊའིཊ་ཅིག་ཅིག་འདུག་ཁ་རས་ཚང་ཅེས་ཨི་ཟུག་ལ། ཀོ་བིཌ་ཀེས་བ་རེ་ཆ་ཁན་བོ་ལྟས་ཏེ་ཁེ་ཏེ་ནང་ང་ཡང་ལན་ཅིག་ཀོ་ཤིས་ཅོ་ཨིན་ཀི་ང་ཡང་ཊྲན་སི་པོརྚ་ཌི་པཱརޓ་མེནྚ་ནི་ཕྱོགས་ནེ་ཁེ་ཏེ་ནང་ཙམ་ཞིག་ཉན་ན་ཏེ་ནེ་ཁཱས་ཀར་བཱས་གུན་ནི་ནང་ཁེ་ཏེ་ནང་ང་ཏང་པབ་ལིག་ཊྲན་སི་པོརྚ་གུན་ནི་ནང་ཁེ་ཏེ་ནང་མཱསྐ་དང་སེ་ནི་ཊའི་ཟར་ཁེ་ཏེ་ནང་ང་ཏང་དག་ས་ཨི་ཀ་ཕི་རི་ཌིས་ཊི་བིའུ་ཤན་ཅོ་ཨིན་ཡོད། ཏེ་ནེ་ངའི་མི་མང་སུན་ལ་ཏེའོ་ཨི་ཀ་ནེ་ཨ་པིལ་ཅོ་ཨིན་ཀི་ང་ཏང་ནམ་ཞིག་ཁེ་ཏེ་ནང་པབ་ལིག་ཊྲན་སི་པོརྚ་ང་ཏང་ཡུས་ཅོ་ཙ་ན་ཁེ་ཏེ་ནང་པྲོ་པར་ཧེན་ཌ་གུན་སེ་ནི་ཊའིཛ་ཅོས་ཏེ་ཏེ་ནེ་མཉམ་པོ་མཉམ་པོ་མཱསྐ་ཀ་ནེ་མེད་ཁེ་ཏེ་ནང་ངེ་ཞེ་ཏག་ག་མཛད། ཏེ་ནེ་ང་མཱསྐ་སུ་ཞིག་གི་ལ་མེད་ན་ཏེ་ནེ་ང་ཏང་ཌ་རའི་བར་གུན་ནི་ང་དག་ས་མཱསྐ་ཨེ་བེ་ལེ་བལ་མཛད་ཡོད། ཏེ་ནེ་ཁོང་ལ་ཨིན་ན་ཟོ་ང་ཏང་མི་མང་ཚང་མའི་ཁག་གི་ནོག་ཁེ་ཏེ་ནང་ཀི་མཱསྐ་ང་ཏང་བཏང་སེ་བཞུགས་ཅེས་ཁེ་ཏེ་ནང་ཏེ་ནེ་ཁཱས་ཀར་པབ་ལིག་ཊྲན་སི་པོརྚ་གུན་ནི་ནང་མང་ང་ཛ་རུར་ཡོད་དེ་ནོག། ཐུགས་རྗེ་ཆེ། ཀར་གིལ་ལི་རྫོང་དཔོན་སན་ཏོཤ་སུག་དེ་བིས་དེ་རིང་སོ་དི་ནང་ང་ཆུ་བརྟག་ཅེས་སི་ཕི་ཡ་སར་ཇེན་སི་ལས་སི་ལྟ་རྟོག་ཚད་ལེན་ན་མཛད་དེ་ནོག། འི་དུས་PWD སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་ཝེད་པར་ཀཱཤ། མེ་ཀ་ནི་ཀལ་ཌི་བི་ཞན་ནི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་ཨོམ་པར་ཀཱཤ། ཨི་རི་གེ་ཤན་དང་ཕ་ལཌ་ཀོན་ཊྲོལ་ལི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་རྡོ་རྗེ། ཀེ་རེ་ཌེ་པྲོ་ཇེཀ་ཌའི་རེག་ཊར་ཀ་ཅོ་ཨེ་མད་ཁཱན་དང་འབྲེལ་ཡོད་དཔོན་པོ་གུན་རྫོང་དཔོན་ནི་གཟིགས་སྐོར་རི་རིང་ལ་ཁོང་དང་མཉམ་པོ་ཡོད་དེ་ནོག། རྫོང་དཔོན་ནི་ལས་འགྲུལ་ལིན་ཡོད་ཁན་ནི་སྐོར་ལ་རྒྱུས་མཛད་དེ་ལྷག་ལུས་སི་ལས་གུན་མགྱོགས་པ་སྒྲུབ་བཅུག་སྟེ་སོད་སྒམ་ཡུལ་ལི་མི་མང་གུན་ལ་འཐུང་ཆུའི་དཀའ་ལས་ཡོད་ཁན་བོ་སེལ་ཅེས་ལ་བཀའ་སྤེལ་ལ་མཛད་དུག། མན་མེ་རག་དང་པདྨའི་ཁམས་བདེ་གཙོ་གནས་གུན་ནི་ཀ་དགུང་ལོ་60འ་སང་ཆེ་ཡ་ལོན་ཁན་ཁྲོམ་མི་27ལ་ཀོ་བིད་ཝེག་སིན་བཏང་སྟེ་ནོག། འི་དུས་ཆུ་ཤུལ་ལི་མེ་ཌི་ཀལ་ཨོ་ཕི་སར་ཌོག་ཊར་འཇིགས་མེད་ཨང་ཅུའང་བཞུགས་ཏེ་ཡོད་པིན་ཞུ་རུག། ཨིན་ན་ཙོགས་ལ་ཕོ་བྲང་དང་ཡུལ་གོའི་ནང་དགུང་ལོ་60འ་སང་ཆེ་ཡ་ལོན་ཁན་ཁྲོམ་མི་70འ་ཀོ་བིད་ཝེག་སི་ནེ་ཤན་སལ་ཏེ་ནོག། ཉོ་མེ་SHO་འཇམ་དབྱངས་ཚེ་འཕེལ་ལིས་ཉོ་མེ་པུ་ལིས་སི་ཊེ་ཤན་ནི་སྡེ་དང་BRO་རོགས་དང་མདང་ལ་ཆུང་ལེ་ཀ་ཊྲག་གི་ཌྲའི་བར་ཧེལ་པར་དང་སྐོར་གཡེང་པ་གཉིས་ཐེས་ཏེ་མི་མདའ་27ཁ་ཚན་འབབ་ཤེས་སི་དཔེ་བཞག་སྟེ་ཁ་ཏེ་ཡོད་ཁན་གུན་ཕིང་ཐུབ་སྟེ་ནོག། འི་ནང་ནེ་ཌྲའི་བར་11སྤང་ངི་ནང་ན་གྲྭ་པ་ཞིག་གི་ནང་ང་བོར་ཏེ་ཡོད་དེ་ནོག། ཏེ་ནང་ནེ་གསུམ་མི་ཁམས་བདེ་གནས་ལུགས་རྒྱལ་ལ་མེད་ཁན་གུན་ཉོ་མེ་ལྡན་ནི་ཁམས་བདེ་གཙོ་གནས་སི་ནང་ང་བཅུག་སྟེ་སྨན་བཅོས་འགྲུལ་ལིན་ཞིག་བཏང་ཨིན་ནོག། འི་ཁྱབ་བསྒྲགས་ཆུང་ངུན་ནི་སྟིང་ནེ་གནས་ཚུལ་མཉམ་པོ་ཡང་སྐྱར་མཇལ་ཨིན། མན་ཀི་བཱད། སྲིད་བློན་དཔལ་ནཱ་རེན་དྲ་མོ་དིས་རྒྱ་གར་རི་ཁྲོམ་མི་ཀུན་ལ་ཁོང་རང་ངི་ཟླ་བ་རེ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་ངི་བསམ་ཚུལ་ཀུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་ཨེབ་རིལ་ལི་ཚེས་25སྔ་དྲོ་ཆུ་ཚོད་11ཨ་ཀཱཤ་ཝཱ་ཎི་ཀེན་དྲ་དང་ཅེ་ནལ་ཚང་མ་བརྒྱུད་དེ་འི་སྒྲིག་རིམ་པོ་དུས་གཅིག་གི་ཁ་མཉམ་པོ་ཕུལ་ཅེས་ཨིན་ནོག། འི་མེན་པ་གཞན་ཡང་དུར་དར་ཤན་ནི་ཡུ་ཊུབ་ཅེ་ནལ་པར་སར་བྷ་ར་ཏི་ཨེབས་ནིའུས་ཨོན་AIR་རི་ཁའང་ལའིབ་སི་ཊ੍རི་མིང་བརྒྱུད་དེ་ཕུལ་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་ཨེབ་རིལ་ལི་ཚེས་25སྔ་དྲོ་ཆུ་ཚོད་11མན་ཀི་བཱད། ཁ་རུའི་BDC་བདེ་ཆེན་རྡོ་རྗེ་དབུ་བཞུགས་སི་ནང་ང་བསྐྱར་ཞིབ་ཚོགས་པ་ཞིག་ཚོགས་ཏེ་ནོག། འི་ཚོགས་པའི་ནང་ང་ཨི་གུ་དང་སག་ཏི་སར་ན་སི་སྤྱི་འཐུས་གུན་ཁ་རུའི་རྫོང་ཁག་ཡེ་མངའ་སྡེ་དབུ་སྐྱོང་གུན་སབ་ཌི་བི་ཞན་ནི་ལྡན་ནི་དཔོན་པོ་གུན་ཐུས་ཏེ་ནོག། ཚོགས་པའི་རིང་ལ་2020 21 22སི་རྒྱུ་ནོར་རི་ལོའི་རིང་ལ་ལས་ཁུངས་སོ་སོའི་སྤ་སྤེ་འཆར་གཞི་ཀ་བསྐྱར་ཞིབ་མཛད་དེ་ནོག། འི་དུས་སྒམ་ཡུལ་ཡར་རྒྱས་ལས་ཁུངས་སི་འཆར་གཞི་དམིགས་བསལ་བཅོས་ཏེ་གཙང་སྦྲའི་འཆར་གཞི་སྒམ་ཡུལ་ཚང་མའི་ནང་ང་སླེབས་བཅུག་ཅེས་སི་ཐག་བཅད་ལེན་ན་མཛད་དེ་ནོག། ལྷན་རྒྱས་ཐུགས་ཡིད་ལ་བོར་ར་མཛད་དེ་ཀོ་བིད་ནད་ཡམས་འགོག་ཐབས་གུན་ནི་ཀ་ལག་ལེན་བཅོ་འ་མཛད། ཡང་ཁ་རས་གར་མེད་བཏག་ག་མཛད། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ཀོ་བིད་ནད་ཡམས་རྒྱས་ཏེ་2041་ལ་སླེབས་ཏེ་ཡོད་དེ་ནོག། ཡང་ནད་ཡམས་འགོག་ཐབས་སི་ཕི་ཡ་ལས་རྩིས་སྣ་ཚོགས་སྲུང་ལེན་ཞིག་བཏང་ཨིན་ནོག། ལ་དྭགས་ལ་ཡོང་ཁན་ཕི་ལོག་པ་ལྷ་པ་གུན་ནི་སི་ཀི་རི་ནིང་དང་དུག་སེལ་གནས་ས་གུན་ནི་གཟིགས་རྟོག་ADGPས་ལེན་ན་མཛད་དེ་ནོག། ཀར་གིལ་རྫོང་ངི་སློབ་གྲྭ་གུན་ནད་ཡམས་རྒྱས་སེ་ཡོད་ཁན་བོ་སྣང་བའི་ནང་བོར་ཏེ་བཅུག་ཅེས་སི་ཁྱབ་བསྒྲགས་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།